ବାଟେ ବାଟେ, ବାଟେ ବାଟେ ଦେଖ ତ ନଙ୍ଗଲା ଗୁଡ଼ି କରୁଛନ୍। କାଏ ଗୁଡ଼ି? ମଙ୍ଗଲା ଗୁଡ଼ି। ହଁ, ମଙ୍ଗଲା ଗୁଡ଼ି। ମଙ୍ଗଲା ଗୁଡ଼ି ତ ବୁଲଛେ। ଯେ ଗୁଟେ କଥା, ଯଦି ମଙ୍ଗଲା ଗୁଡ଼ି ହେଇଥିବା, ମାଙ୍କର ଫଟୋ କଟା ହେଇଥିବା। ହଁ। ମାର୍ ତ ଜାନିଛ, ଜିଭ୍ କାଁଡ଼େ ଭରି ଦେଇଥିବେ, ଲା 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 କରୁଥିବେ ତାଙ୍କର ଫଟୋରେ। ଯତ ଦେଖବ ଯେ ରିଏଲ ତାର ମାନେ ମଙ୍ଗଲା ଗୁଡ଼ି କି ଆମର ଦୁତିଆ ଯେ। ମତେ ଡର ଲାଗୁଛେ ବୁଆ। ହେ ପ୍ରଭୁ, ମଙ୍ଗଲା, କିଛି ମୁଇଁ ବୁଝିମି ପ୍ରଭୁ, ଦେଖ ଯେନ୍ତା ହେଇଛୁ ହେନ୍ତା ଯିବୁ ମା। ହାଁ? ଆମର ଦୁତି ହେବୁ। ଆମର ଦୁତିଆ? କେତେ ବେଲୁ ଇନେ ବୁଆ। ଓଜନ ବେଶୀ ହେଇଗଲା କାହାର ସଖା? ଗିଲି ଦେଇଛେ। ହେଥିର୍ ଲାଗି ତ ସାଙ୍ଗେ ଆସବ ବୋଲୁଥିଲି। ସାଙ୍ଗେ ଆସବ ବୋଲେ ଗିଲୁଥିବା ଯଦି ଜୁଗିଥିବୁ କାହେନେ। ମୋର୍ ପିଣ୍ଡ ଛୋଟ୍। ଯେ ଶୁନ ତ, ମତେ ଭଗାଡ଼େ ମୁହଁ କରବେ ସଖା, ଦେଖିଲ ତୁମର ଲାଗି ଏନ୍ତା ହେଲା ବୋଲବେ। ହଁ। ତୁମେ ଟିକେ ଉଠେଇ ଦେଖ। କାଁ ବୋଲମି? ବାବୁ ଆସିଲେ ନା ଉଠ ବୋଲ। ବାବୁ ଆଇଲେ ନା ଉଠ। ହଏ ଯେ ବାବୁ, ନନି ଆଇଲେ ନା ତମେ ଉଠ। କାଁ ବୋଇଲ ଯେ? ହଏ କି ବାବୁ, ନନି ଆଇଲେ ଉଠ ବୋଇଲେ। ହେନ୍ତା ବେଲେ ଉଠବେ କେଁ? ତୁମେ ପରେ ମକ୍ସିରା ବୁଢ଼ାର ତାର ଜୁଆଁ ପରେ। ହଏ। ବୁଢ଼ା କେନ୍ତା ଉଠାସି? କେନ୍ତା ଉଠାସି? ହଇ କି ଦୁତି ସଜନୀ, ବାବୁ ଆସିଲେ ନ, ତମେ ଉଠ। ହଁ। ହଇ କି ଦୁତି ସଜନୀ। ବାବୁ ଆଇଲେ ନ ତମେ ଉଠ। ମୋର୍ ଦ୍ୱାରା ରାମ ପାଠ ହେଇ ନି ପାରେ ରେ ବା। ନାଇଁ ପାରେ। କାଁ ପାଠ ହେବା? ଯେ ଗୁଟେ କଥା କର, ହେନ୍ତା ଉଠାଲେ ଯଦି ନାଇଁ ଉଠି ପାରବାର ବୋଇଲେ ବେଶୀ ପ୍ରେସର ହେଇଯାଇଛେ କେସେ? ହଁ? ହଁ। ବୋଇଲେ ଏନ୍ତା କର, ତୁମେ ଗୁଟେ ହାତ ଧର, ମୁଇଁ ଗୁଟେ ହାତ ଧରମି। ଆର୍ ଉଠାମା, ଧର। ହଇ କି ଦୁତି ସଜନୀ। ହଇ କି ଦୁତି ତେରି। ଉଠ ଗୋ ମୋର ରାନୀ। କାଁ ହେଲା? ଦୁଇ କୁଇଣ୍ଟାଲ ଘିଚିଛେ ରେ ବଡ଼ ସେ ତ। ଛାଡ଼ି ଦେ। ମୁଇଁ ମାଡ଼ ବୋଲିକେ ମାଡ଼ ଖାଇଲି ବାବୁ ଗୋ। ତମର ଲାଗି କଥା ଶୁନା ହେଲା କେ ପିଲା ଗୋ। ଏ ମା, ରାଗେ ରାଗେ ଦେ, ରାଗେ ରାଗେ ଦେ। କଟା କଟା ପନଖି କଟା ବାବୁ ଗୋ। ସଂସାର କେ ଦେଖ ରେ ମୁଆଁ। ଏ ତମର ଭାଇ ପିଟିଛନ ମୋର ଭାଙ୍ଗିଛେ ଅଟା ପିଲା ଗୋ। ଦା କଟା କଟା ପନଖି କଟା ବାବୁ ଗୋ। ଏ ତମର ମାଉସୀ ପିଟିଛନ ମୋର ଭାଙ୍ଗିଛେ ପଞ୍ଜରା ବାବୁ ଗୋ। ଏ ଚୁପ୍ ପଡ଼ ବଲବ, ଏନ୍ତାଟା ମତେ ଗୁଲଗୁଲା ଲାଗ୍ସି ବୋ। ତୁମ ପର ବଲ ଗୋ। ତୁମ ପର ନାଇଁ ନ ମୁଇଁ। ଛାତିରେ କେ ଟିକେ ପିଟିଥିବେ କି ନାଇଁ ପିଟିଥିବେ, କେତେ ଦେଖ ତ ଅଲି କରୁଛନ୍ ଯେ। ଆଗୋ ଦୁତି, ହେଟା ତମକୁ ନାଇଁ ପିଟି। ହେ ମାଡ଼ଟା ତୁମର ଦେହେ ନାଇଁ ପଡ଼ିକେ ମୋର ସୁନା। ଭାବି ନିଅ ଯେ ହେଟା ମତେ ପିଟିଛନ୍। ହେ ମାଡ଼ଟା ମୋର ଦେହ ପଡ଼ିଛେ। କୋନେ ବୁଝାଉଛୁ? ତୁଇ ଏକା ବୁଆର ପୁଅ ଗଜା ଧରବ। ହେଁ? ବୋଇଲେ ମୁଇଁ ବୁଝେଇ ନାଇଁ ଜାନଲି। ନାଇଁ, ନାଇଁ, ଦୁତି ମାର ଖାଇଲେ ତୋର ଦେହେ ଚିଆଁଲା। ହଁ। ଇନୁ ଆରକେ ଗୁଟେ କାମ କରବୁ ରେ ବା। ମୁଇଁ କାମ ନାଇଁ, କରମି? ନାଇଁ, ଦୁତି ମାର ଖାଇଲେ ଯବି ତୋର ଦେହେ ଚିଆଁଲା। ହଁ। ଇନୁ ଆରକେ ଦୁତି ଝାଡ଼ା ବାନ୍ତି ହେଇକରି ସିରିୟସ୍ ହେଇଯିବା। ହଁ। ତୁଇ ହସ୍ପିଟାଲ ଯିବୁ ଆର୍ ସେଲେନ୍ ଉଲେ ହେବୁ। ମୁଇଁ ସେଲେନ୍ ଉଲେ ହେଲେ? ଦୁତିର ଝାଡ଼ା ବାନ୍ତି ଇଆଡ଼େ କ୍ଲିୟର। ଓହୋ, ହେନ୍ତା ବୋଲଛ। ହେନ୍ତା କେନ୍ତା କରି ହେବା ହୋ? କେନ୍ତା ନି ହୁଏ? ନାଇଁ ହୁଏ। ନାଇଁ, ନାଇଁ, ଦୁତି ମାର ଖାଇଲେ ତୋର ଦେହ ଚିଆଁଲା ବୋଲେ, ତୁଇ ହସ୍ପିଟାଲ ଯାଇକରି ବିପରି ଗଲେ ତ ଛାଡ଼ବା। ବୋଇଲେ ତୁମେ କଥା ନି ବୁଝି ପାରଲ। ତୁମେ କଥାକେ ଜୁଝୁଛ ସଖା। ଆମେ ଦୁତିକେ ନାଇଁ ପଠେଇଥିଲେ ଦୁତି ଯାଇଥିତି? ଆର୍ ମାଡ଼ ଖାଇଥିତି ସେନେ? ବୋଇଲେ ହେ ମାଡ଼ଟା କାହାର ଦେହ ପଡ଼ଲା? ଆମେ ପଠାଲା ବୋଲି ଦୁତି ଗଲେ, ଆର୍ ସେନେ ମାଡ଼ ଖାଇଲେ ବୋଇଲେ ହେ ମାଡ଼ କାହାର ଦେହ ପଡ଼ିଛେ ତ? ମୋର ମେରୁ ହାଡ଼ ଭାଙ୍ଗିଛେ। ହଁ, ମୋର ମେରୁ ହାଡ଼ ଭାଙ୍ଗିଛେ। ଆଗ ଦୁତି, କାଁ ବୋଇଲେ ମୋର ମାଇ? କଥା ନି ହୁଏ ଯା, ତୁମର ନି ମାଡ଼ ଖେନୁ। କାଁ ହେଲା? ତୁମର ନି ମାଡ଼ ଖେନି ଆଉ। ତୋତେ କେ ପିଟଲା ରେ ମା? କାର୍ ସତୀ ମତେ ଛାଡ଼ିକରି ପଲେଇ ଆନୁ। ନାଇଁ, ନାଇଁ, ତୁଇ ହେଲେ କିଲୁଥିବୁ ଯେ ମୁଇଁ ଚୁଗିଥି। ମତେ ଖାଇବାର୍ ଲାଗି ଦଉଥିଲେ କି ଦଉଥିଲେ ଟାଟକନେ, ପଚରେ ଦେଖେ କିଲୋ। ହଏ ଯେ କାଁ ବୋଇଲେ ମୋର ମାଇ? ତମର ମାଇ ନାଇଁ ବୋଇଲେ ସୁନା, ମୁଲେ ମୁଲେ ନାଇଁ ବୋଇଲେ। କେତେ ବୁଝେ ସୁଝେ କରି କହେନି, ତମର ମାଇ କେତେ ଜଡ଼ା ତେଲ ମାଖବାର୍ ବେଲ୍ ନି ବୁଆ। ହଁ, ହଁ। ହଏ, ମନ ଥିଲା ବୋଲ ଗୋ ଏବା। ଆସି ଯେନ୍ ସେ ଲେନ୍ ଛିଡ଼ି, ସେ ଦଶରା ମସିଆ କୁକୁର କେନ୍ତା ଛୁଆ କଲେଇଥିଲେ କେନ୍ତା ଆସିନୁ, ଦାଁତ ଗିଜରେ କରି ଦୌଡ଼େ ଆସି। ଯେ ଆମେ ନାଇଁ ଯିମୁ ବୋଇଲେ? ନାଇଁ ବୋଇଲେ। ହଁ। ଯା କହିଦେବ ମୋର ଭଞ୍ଜାକେ ପ୍ରକୃତରେ ଆସିବେ ବୋଇଲେ ନି ଗୋ। ବୋଇଲେ ଯଦି ମୋର ଭଞ୍ଜା ପଠେଇଛନ୍, ବୋଇଲେ କହିଦେବ ଯେ କହିଦେବ ଯେ ବାବୁ ନିଜେ ଆସିବେ ବୋଲଛନ୍। ହେନ୍ତା ହେଲେ ଯ ତୁମେ ଯ। ଆଗୋ ଯିବ ହେଁ ଗୋ, ଯିବ ହେଁ। ସଖା, ନିଜର ବୁଦ୍ଧି ହଉଛେ ଠାକୁର। ନିଜର ଆଖି ଯଦି ବାଟ ଚାଲବୁ, କଣ୍ଟା ନାଇଁ ମାଡୁ କେତେବେଲେ। କେବେ ବି ଗୁଡେ କଣ୍ଟା ନାଇଁ ଗୁଡେ। ବେଶ, ବେଶ। ନିଜର କାମ ନିଜେ କରବାକେ ପଡବା। ବେଶ। ଯେ ନିଜର କାମ ନିଜେ ନାଇଁ କରିପାରେ, ତାକେ କାଁ ବୋଲସନ୍? କାପୁରୁଷ। କାପୁରୁଷ ବେଲେ? କାପୁରୁଷ ବୋଲେ ହେଲା ଗୁଟେ MY। MY ବେଲେ? MY ଅର୍ଥ ହେଲା ଗୁଟେ ମାଇ। ଏଟା ସେ ମାଇ ଦେଖ। ସଖା, ବୋଇଲେ ନିଜେ ଯିମା। ବେଶ। ଓହୋ, ଦୂତିକା ମୁଖରୁ ଶୁଣିବ ଅଚ୍ୟୁତ, ଆର ମଦନ ଜ୍ୱାଳାରେ ତନୁଆ ରତ। କାଣା? ମୋର୍ ସାମାନ ଦିଅ। ତମେ ଫେର୍ ଆମର ସାମାନ ଦିଅ। ମୋରଟା ଦେ। ତୋର ଲାଗିଥିଲି ମୁଇଁ ମାଡ଼କେ, ଦେ ମୋରଟା। ତୁଇ ଫେର୍ ମୋରଟା ଦେ। ମୁଇଁ ହେଉଛେ ଢେକିଗୁଡ଼ା ଦୂତି, ମୁଇଁ ଭୂତି ନେଇକି ଯିମି, ମୋରଟା ଦେ। ତୁଇ ଫେର୍ ମୋରଟା ଦେ। ତୋରଟା କାଣା ମୁଇଁ ଦେମି ବୋଲ? ହେତର ଲାଗି ମୁଇଁ ନିଜେ ବଲୁଥିଲି। ତୋରଟା କାଣା ମୁଇଁ ଦେମି ବୋଲୁଥିଲି ଯେ। ନା ରେ ବାବୁ। ଇ ଝନେ କାମ ନାଇଁ କରିକିରି କେନ୍ ଶଲା ଦାମ ଦେ ବାବୁ? ନାଇଁ ହୁଏ। ଆଁ? ନାଇଁ ହୁଏ। ତତେ ମୁଇଁ ବେଲବୁଡ଼ାକେ ବରଗିମି। ହଁ। ଆଗୋ, କାଲକେ ମୋର୍ ଚନା ଘିଚି ଯିବୁ ବୋଲି। ତୁଇ ଯିବୁ ଆର୍ ମୁଡ଼୍ ସେ ଶୁଇବୁ, ଶୁଇବୁ, ଆର୍ ବେଲ୍ ବୁଡ଼ଲେ ଆଲେ ମଜୁରୀ ଦିଅ। କିଏ ଭକୁଆ ଅଛେ? ଏଟା ଆଜିକାଲିର ଭକୁଆ ନାଇଁ ନା କିଏ ବଲ? ଆଗୋ ନେଇ ଦେବ, ହେଁ? ହଁ। ନେଇ ଦେମୁ ଯା। ନେଇ ଦେବ ଦେଖ। ମୁଇଁ ନାଇଁ ଗଲେ ବି। ମୋର୍ ମୁଡ୍ ଖାଇବ, ନେଇ ଦେବ। ମୁଇଁ ନାଇଁ ଗଲେ ବି ବାବୁ ଯିବା ହେଲା। ନେଇ ଦେବ, ମୋର୍ ମୁଡ୍ ଖାଇବ। ନେଇ ଦେବ ଦେଖ। କେତେ ନେଇ ଦେବ, ତୋର୍ ହାତେ ଉଠେଇଦେମି ମୁଇଁ। ଚିଙ୍ଗରି ଟିକେ ବାଲ ବୁଲି ବାଛି। ଖାଇବୁ ବଡ଼ ବଡ଼ କରସା। ଚିଙ୍ଗରି ଟିକେ ବାଲ ବୁଲି ବାଛିକିରି ଭାଜବୁ ଟିକେ। ମୁଇଁ ଆସେ। ସଖା, ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି କରିବି ବୋଲି ଭାବନ୍ତି ରେ ନିଜ ହୃଦୟ ମଧ୍ୟର। କି କରିବି ବୋଲି ଭାବନ୍ତି ରେ ନିଜ ହୃଦୟ ମଧ୍ୟର। କାଣା କରସି ବୋଲିକରି ଯେତେବେଲେ ଭାବୁଛନ୍, ହଁ। ଏ ସମୟକେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? କାହିଁ ଥିଲା ପଞ୍ଚାନନ, ମିଲିଲା କବହନ, ମିଲିଲା କବହନ। ସର୍ବାଙ୍ଗ ଶରୀରେ ମାରଇଲେ କାମେ ହେଲେ ଅଜ୍ଞାନ। ଆରେ ଅସହ ଅନଙ୍ଗ ଯନ୍ତ୍ରଣା ଯହୁଁ ନ ହେଲା ସହି, ଯହୁଁ ନ ହେଲା ସହି। ରାଧିକା ମନ୍ଦିରେ ମିଲିଲେ ପ୍ରଭୁ ଜଗତ ସାଇଁ। ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇ ଗୋ ଉଠ ବହନ, ମାଇ ଉଠ ବହନ। ହେ ଯନ୍ତ୍ର କିଲଣି ତୋର ଫିଟାଅ ଗୋ, ଗୀତେ କହେ ବିପିନ। ରାଧା ମାଇ, ଆଗୋ ରାଧା ମାଇ, ଉଠ ଗୋ, ମୁଇଁ ତୁମର ଘନକାଲିଆ, ଫୁଲମାଲିଆ, ମୟୂର ଚିଲିଆ, ନନ୍ଦ ଯଶୋଦାଙ୍କର ପୁତ୍ର ଆଇଛେ।